ທາຍສະບາຍດີພີ່ນານາທີ່ມີໃຈຮັກມັກໃນການຕົກປາ. ມື້ນີ້ເຮົາກໍຊິມາເຮັດເຫຍື່ອປາກົດເນາະທຸກຄົນເນາະ, ເພາະວ່າຊ່ວງນີ້ກໍເປັນຊ່ວງລະດູນ້ຳແດງເນາະທຸກຄົນເນາະ, ນ້ຳກຳລັງມາໃໝ່ ເປັນລະດູປາກົດ. ມື້ນີ້ກໍເຮົາກໍມາກຽມເຫຍື່ອກ່ອນເນາະທຸກຄົນ. ປີນີ້ນີ້ເຮົາຊິໃຊ້ເປັນເຫຍື່ອຂຽດນ້ອຍເນາະທຸກຄົນເນາະ, ເປັນເຫຍື່ອລູກຂຽດ ຫຼືວ່າເປັນເຫຍື່ອລູກຮວກເນາະ. ຕົວນີ້ເປັນເຮົາໄດ້ຊ້ອນມາມື້ນີ້ແຫຼະນີ້ ເປັນເຫຍື່ອລູກຮວກນະ. ກໍມີກະທິເນາະທຸກຄົນເນາະ, ກະທິ ແລ້ວກະມີໄຂ່ ແລ້ວກະຝ້າຍນວນເນາະ. ແຕ່ເຮົາມາເບິ່ງເຄີໆເລີຍເນາະທຸກຄົນ ມັນມີເພິ່ນແດ່. ເຫຍື່ອທີ່ເຮົາເຮັດມື້ນີ້ກະເປັນເຫຍື່ອລູກຮວກເນາະທຸກຄົນ ຫຼືວ່າເປັນລູກຂຽດນ້ອຍເນາະທຸກຄົນເນາະ. ນີ້ເປັນເຫຍື່ອລູກອອດນັ້ນແຫຼະ. ສ່ວນປະສົມຂອງເຮົາກະມີລູກຮວກເນາະ ປະມານນີ້ ແລ້ວກະກະທິເນາະ. ກະທິນີ້ເຮົາໄດ້ໂຄ່ແລ້ວເນາະທຸກຄົນ, ເຮົາໄດ້ໂຄ່ແລ້ວ ແລ້ວກະທິສຸກແລ້ວເລີຍເນາະ. ແລ້ວກະມີໄຂ່ ໄຂ່ກະເຮົາໄດ້ຕົ້ມແລ້ວແຫຼະ, ເຮົາໄດ້ຕົ້ມແລ້ວ ແຕ່ວ່າເຮົາມາແຊະເປັນປ່ຽງນ້ອຍໆນະ ເພື່ອວ່າເຮົາຊິຕຳນະ ມັນຈັ່ງໝຸ່ນເນາະ. ແລ້ວກະຕົວສຸດທ້າຍກໍຄືນວນຝ້າຍເນາະ, ນີ້ຊິປະມານນີ້ ມີນວນຝ້າຍ ນີ້ມີໄຂ່ ແລ້ວກະມີກະທິ ແລ້ວກະມີລູກຂຽດເນາະ, ລູກຂຽດນ້ອຍ ຫຼືວ່າລູກຮວກນັ້ນແຫຼະ. ເຮົາມາປະສົມກັນເລີຍທຸກຄົນ. ສ່ວນປະສົມກໍເຮົາກໍປະມານບໍ່ໄດ້ເນາະທຸກຄົນເນາະ, ມີແຕ່ກະເອົາເລີຍນະ. ເຮົາມາປະສົມກັນເລີຍເນາະທຸກຄົນ. ຫຼັງຈາກນັ້ນກໍເຮົາກໍຊິໄປເທສໃຫ້ເບິ່ງວ່າເຫຍື່ອລູກຮວກນີ້ມັນຊິໄດ້ຜົນບໍ່. ຕິດຕາມໄປນຳກັນເນາະທຸກຄົນ. ດຽວເຮົາມາປະສົມເຫຍື່ອກ່ອນ. ກ່ອນອື່ນນີ້ເຮົາກໍຕຳໄຂ່ກ່ອນເນາະທຸກຄົນເນາະ. ເອົາໄຂ່ລົງກ່ອນ. ໄຂ່ນີ້ກໍເຮົາໄດ້ໂຄ່ແລ້ວແຫຼະ ຕອນນີ້ເຮົາໄດ້ຕົ້ມແລ້ວເນາະ, ມັນມີແຕ່ໄຂ່ສົດເລີຍ. ນີ້ ອັນນີ້ເນາະ. ກ່ອນອື່ນຈະຕຳໃຫ້ມັນລະອຽດກ່ອນເນາະທຸກຄົນ, ຕຳໃຫ້ມັນໝຸ່ນ. ຫຼັງຈາກນັ້ນເຮົາກໍເອົາລູກຮວກລົງເລີຍ. ຕຳງ່າຍເດີເນາະທຸກຄົນ ເພາະວ່າອັນນີ້ມັນກະແຫຼວແລ້ວເນາະນີ້ ມັນກະຊິເປື່ອຍແລ້ວ. ເຮັດງ່າຍໆເນາະທຸກຄົນເນາະ ສູດບ້ານໆເຮົາ. ກະທິເຮົາກໍເອົາລົງເລີຍເນາະທຸກຄົນ. ກະທິນີ້ກໍຊ່ອຍໃຫ້ດັບກິ່ນເນາະທຸກຄົນເນາະ, ດັບກິ່ນແລ້ວກໍສົ່ງເຫຍື່ອ ສົ່ງກິ່ນເຫຍື່ອ. ກະທິມະພ້າວເນາະ ເປັນກະທິກ່ອງເນາະທຸກຄົນເນາະ, ຊື້ມາແລ້ວກໍເຮົາກໍມາໂຄ່ໃຫ້ມັນສຸກ. ເອົາລົງເລີຍນະທຸກຄົນ, ໃສ່ລົງເລີຍ. ຕຳຈົນມັນເຂົ້າກັນພໍແລ້ວເນາະທຸກຄົນເນາະ, ຕຳໃຫ້ມັນໄດ້ເນື້ອນັ້ນແຫຼະ, ຕຳໄປເລື້ອຍໆ. ເຫຍື່ອລູກຮວກນີ້ມັນຊິດຳເນາະທຸກຄົນເນາະ ດຳແລ້ວກໍມີກິ່ນຄາວແຮງເນາະ. ກໍຊິປະມານນີ້ເນາະທຸກຄົນເນາະ ເຫຍື່ອທີ່ໄດ້ມາກໍຊິປະມານນີ້ ເພາະວ່າມັນຍັງເປັນເຫຍື່ອໃໝ່ຢູ່ເນາະ ມັນຍັງບໍ່ໄຂ ມັນຍັງບໍ່ຟູ ແລ້ວກະຝ້າຍກໍຍັງບໍ່ເປື່ອຍນະ ມັນກໍເລີຍແບບວ່າຍັງເຫຼວໆຢູ່ເນາະ. ຕອນທີ່ເຮົາຕຳກີ້ນີ້ ຕອນທີ່ເຮົາຖ່າຍໃຫ້ເບິ່ງທຳອິດນະ ມັນຍັງບໍ່ພໍເນາະທຸກຄົນເນາະ ໄຂກັບງິ້ວຍັງບໍ່ພໍເລີຍ ເຮົາຕຳໄປແລ້ວເຮົາກໍຕື່ມໃສ່ເທື່ອລະໜ້ອຍລະໜ້ອຍເນາະ ຕື່ມຈົນຖ້າວ່າເຮົາຄິດວ່າເຮົາພໍໃຈພຸ້ນແຫຼະ ເຫຍື່ອມັນຕຸດໆແລ້ວເຮົາຈັ່ງພໍເນາະ. ຕອນເຮົາໃສ່ທຳອິດມັນຢາກແຫຼວໂພດ ແລ້ວເຮົາກໍຕື່ມເຫຍື່ອ ຕື່ມມັນນະ ຕື່ມຝ້າຍນວນ ແລ້ວກໍຕື່ມໄຂ ແລ້ວກໍຕຳຈົນມັນຟູເນາະ ໄຂມັນກໍເລີ່ມອືດຂຶ້ນມາ ແຕ່ວ່າມັນກໍຢາກຍັງເຫຼວໆຢູ່ ຖ້າເບິ່ງບັດໄຂມັນອືດຂຶ້ນອີກກວ່ານີ້ເນາະ ຄັນວ່າມັນຍັງບໍ່ໄດ້ ເຮົາກໍຄ່ອຍຕື່ມໃໝ່. ອັນນີ້ຄືສູດເຫຍື່ອເຮົາເນາະທຸກຄົນເນາະ ສູດເຫຍື່ອລູກຮວກ ຫຼືວ່າເຫຍື່ອລູກຂຽດເນາະທຸກຄົນເນາະ ລູກຂຽດ ລູກກົບນ້ອຍຫັ້ນແຫຼະ. ຕິດຕາມຜົນງານເນາະທຸກຄົນເນາະ. ດຽວເຮົາກໍຊິໃສ່ກະປ໋ອງກ່ອນ ແລ້ວກໍໝັກໄວ້ ນ້ຳມາແລ້ວເຮົາຈະໄປເທສໃຫ້ເບິ່ງເນາະທຸກຄົນເນາະ.ສອງປ໋ອງນີ້ເປັນເຫຍື່ອລູກຮວກເນາະ ເປັນເຫຍື່ອລູກອອດ ເປັນເຫຍື່ອລູກຂຽດນະ. ຖ້າຕິດຕາມນຳກັນເນາະທຸກຄົນເນາະ ສອງປ໋ອງຝາແດງນີ້ ຍັງບໍ່ມີກິ່ນເນາະ ກິ່ນຍັງບໍ່ແຮງປານໃດ. ດຽວເຮົາຊິໄປເທສບັດນ້ຳມາເນາະທຸກຄົນເນາະ ຕິດຕາມໄປນຳກັນ ຢ່າລືມ ສອງປ໋ອງນີ້ແຫຼະ. ແຕ່ຕົວກ່ອນໜ້ານີ້ເຮົາເຮັດໄວ້ກ່ອນແລ້ວເນາະ ເປັນເຫຍື່ອປາໄຫຼ ເປັນເຫຍື່ອອ່ຽນເນາະ. ນີ້ ສູດຂອງເຮົາມີແຕ່ສູດແປກໆເນາະທຸກຄົນເນາະ ເຮັດໄປທົ່ວທີບທົ່ວແດນແລ້ວບັດນີ້. ເຫຍື່ອປາໄຫຼຕົວນີ້ເນາະທຸກຄົນ ອັນນີ້ປາໄຫຼ ອັນນີ້ລູກຮວກ. ໄປລຸ້ນນຳກັນທຸກຄົນ ຕົວໃດມັນຊິກິນກວ່າກັນເນາະ. ຈຸດປະສົງເຮົາເຮັດນີ້ກະເພື່ອວ່າຢາກໃຫ້ຕົວໃຫຍ່ນີ້ກິນເນາະທຸກຄົນເນາະ ຢາກໃຫ້ປາຕົວໃຫຍ່ນີ້ເຂົ້າເຖິງກ່ອນເນາະ. ເຮົາເຮັດທຸກວິທີທາງເນາະທຸກຄົນເນາະ ລອງໄປນຳກັນທຸກຄົນ. ຖາມວ່າເຫຍື່ອທີ່ເຮົາຊື້ເອົາວ່າກິນຢູ່ບໍ່? ກໍກິນເນາະທຸກຄົນເນາະ ແຕ່ວ່າເຮົາຢາກລອງ ມັນແບບເຮົາເຮັດແລ້ວມັນມີລຸ້ນກວ່າເນາະທຸກຄົນເນາະ ເຮົາເຮັດດ້ວຍຕົວເອງຫັ້ນນະ. ຄັນວ່າເຫຍື່ອກິນ ປາມັນກິນເຫຍື່ອທີ່ເຮົາເຮັດເອງນະ ເຮົາກໍຮູ້ສຶກວ່າພູມໃຈເນາະ. ມັນກໍເປັນ ເຮົາບໍ່ແມ່ນວ່າຊິຢາກໄດ້ແຕ່ປາມາກິນຢ່າງດຽວເນາະທຸກຄົນ ເຮົາກໍຢາກຫຼິ້ນແບບນີ້ນະທຸກຄົນ ຄວາມໝາຍ. ເອົາ ຕິດຕາມນຳກັນເນາະທຸກຄົນເນາະ. ອັນນີ້ຄືເຫຍື່ອປາໄຫຼ ອັນນີ້ເຫຍື່ອລູກຮວກເນາະ. ດຽວຊິໄປເທສໃຫ້ບາດນ້ຳມາ. ໂອເຄເນາະທຸກຄົນ ຄລິບນີ້ກະຂໍລາໄປກ່ອນເນາະ ພົບກັນໃນຄລິບຕໍ່ໄປ. ຝາກກົດໄລ ກົດຄອມເມັນແດ່ເດີທຸກຄົນເດີ. ຄລິບເປັນຈັ່ງໃດກະ ມີຫຍັງເພີ່ມຕື່ມກະແຊປະສົບການລົງມາໃຫ້ເບິ່ງແດ່ເນາະທຸກຄົນເນາະ. ເຮົາກະຊິໄປປັບໃສ່ເນາະ. ອັນນີ້ເຮົາຄິດຄົ້ນມາເອງ. ອັນນີ້ເຫຍື່ອໂຕນີ້ພ້ອມໃຊ້ແລ້ວໂຕນີ້ ເພາະວ່າເຮົາເຮັດກ່ອນເນາະ. ໂຕນີ້ອີກປະມານຈັກ 3 ວັນ ຫຼື 4 ວັນກະໄດ້ໂອເຄແລ້ວ. ໂອເຄ ມາ ຄລິບນີ້ຂໍລາໄປກ່ອນທຸກຄົນ ພົບກັນໃນຄລິບຕໍ່ໄປເນາະ. ສະບາຍດີ. ຟ້າດັງກຳລັງດັງເນາະທຸກຄົນເນາະ ຟ້າດັງກຳລັງມາ. ຝົນຕົກນີ້ກະຖືວ່າມີເລື່ອງແລ້ວເນາະທຸກຄົນ.